မႂ်ႇသုင်ၼႆႉၸဝ်ႈ လုင်းပီႈၵေႃႈ လုၵ်ႉမႃးပႂ်ႉလုၵ်ႈၶႃႈထႅင်ႈယဝ်ႉ 6 မူင်းၸဝ်ႉ လဵဝ် 6 မူင်းလႄႈလႄႈ ၼႆႉ ၼႆႉလႆႈၶႆႇၵတ်းဝႆႉ မႃးပႂ်ႉၶဝ်ဝႆႉ တီႈတႃႈႁိူဝ်းလီႇဝၢႆးၼႆႉ ၶဝ်လႆႈၶီႇႁိူဝ်း လွင်ႈႁိူဝ်း 6 မူင်းၸဝ်ႉ ၵွၼ်ႇထိုင် 6 မူင်းၸဝ်ႉၵေႃႈ ထၢႆႇပၼ်ၶဝ် တီႈလၢၼ်ႉၵႃႇၾႄးၼႆႉ ၼႆႉၼႃႇ ၵႃႈၼႆႉၼႃႇ ၶႅၵ်ႇတမ်းပႆႇမႃးၵၼ်ၵတ်းၼႃႇၼႆႉ မိူဝ်ႈၼႆႉ လၢၼ်ႉၵႃႇၾႄး လီႇဝၢႆး ၶဝ်ၵေႃႈပႂ်ႉၼင်ႈပႂ်ႉၸိူင်ႉၼႆ ၶႅၵ်ႇတႄႉ ပႆႇမႃးၵၼ် ၵူၼ်းၽၢႆႇႁိူဝ်းၵေႃႈမႃးပႂ်ႉ ၵူၼ်းထၢႆႇႁၢင်ႈၵေႃႈမႃးပႂ်ႉဝႆႉမူတ်းဢႃႈ။ ငဝ်းလၢႆးမၼ်း ဝၼ်းၼိုင်ႈဝၼ်းၼႆႉၵေႃႈ မၼ်းမိူၼ်ၵၼ်။ မိူဝ်ႈဝႃးၼႆႉ ၾူၼ်တူၵ်းလႄႈ ၼႆႉတေၵတ်းဢိတ်း မွၵ်ႇတေၼမ်ဢိတ်းလႃႈ ဢၢႆၼမ်ႉတေၼမ်ဢိတ်းမႃးၼႆႉ ၼႆႉၼႃႇ ပဵၼ်မိူၼ်ၼႆ ငဝ်းလၢႆးမၼ်းၸိူင်ႉၼႆဢႃႈ။ ဢၢႆမၼ်းဝႃႈ ၽိူၵ်ႇၽႅၼ်ႇ ဢိူဝ်ႈ ဢၢႆၼမ်ႉၶိုၼ်ႈဢႃႈ ဢပ်ႉတဵတ်ႉထႆႇယၢပ်ႇဢႃႈ မၼ်းၼႆႉ ဢမ်ႇပေႃးႁၢင်ႈလီဢႃႈ။ ပိူၼ်ႈဢမ်ႇၶႂ်ႈလႆႈမွၵ်ႇ ၵူၼ်းထႆႇဢမ်ႇၶႂ်ႈလႆႈမွၵ်ႇ ၼႆၼႆႉၼႆႉ။ ႁိူဝ်းလီႇဝၢႆး ၽႂ်ၶႂ်ႈၶီႇႁိူဝ်းၵေႃႈ ၵပ်းမႃးတီႈလုင်းပီႈၵေႃႈလႆႈၼႃႇ၊ လုင်းပီႈမႃးၸဝ်ႈပၼ်ၵေႃႈလႆႈ။ ၵူၺ်းၼႃႇ ၵႃးၼႆႉ ပၼ်ၵူၺ်းၽႂ်ၵူၺ်းမၼ်းၼႃႇၼႃႇ၊ ႁဝ်းမႃးၸွင်ႇလႆႈပၼ်ငိုၼ်းၼႆႉ ႁဝ်းလႆႈ။ တေပဵၼ်ၸိူင်ႉၼႆ ၸိူင်ႉၼႆ ၵမ်းပႆတူၺ်းထႅင်ႈ လုင်းၸဝ်ႈမႃးႁဵတ်းၼႆ တေမိူၼ်ႁိုဝ်ၼႆ လုင်းပီႈထႆႇလူင်း တိၵ်းတိၵ်းဢႃႈ လုင်းပီႈတႄႉ။ တၢင်းၼိူဝ်ၼႆႉၵေႃႈ ႁဵတ်းၵဵင်းမႃးၼင်ႈလဵၼ်ႈ ႁဵတ်းထႆႇႁၢင်ႈ ႁဵတ်းၼႆၵေႃႈၼႃႇ ၵမ်ႈၽွင်ႈၵေႃႈ ဢဝ်ၵႃႇၾႄးတၢင်းတႂ်ႈၶိုၼ်ႈမႃးၵိၼ်ၼႆ ၸိူင်ႉၼႆၼၼ်ႉၼႃႇ။ ၼႃႇ လၢၼ်ႉၵႃႇၾႄးယူႇၵႃႈၼႆႉ။